ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗୁରିପାଲି ବ୍ଲକ ଅନ୍ତର୍ଗତ ସାନପହଣ୍ଡି ତ୍ରିଶୂଳ ପୋଖରୀର ପାଣି ସମସ୍ୟାକୁ ନେଇ ଆଜି ସାନପହଣ୍ଡି ଗ୍ରାମର ଶତାଧିକ ପୁରୁଷ ଓ ମହିଳା ଆସି ବ୍ଲକରେ ହୋହାଲ୍ଲା କରିବା ସହିତ ବିଡିଓଙ୍କୁ ଏକ ଦାବିପତ୍ର ଦେଇଥିଲେ। ସୂଚନା ଅନୁଯାୟୀ, ସାନପହଣ୍ଡିଠାରେ ଥିବା ଏକମାତ୍ର ପୋଖରୀରେ ଠିକାରେ ନେଇଥିବା ବ୍ୟକ୍ତି ମାଛ ମାରିବାକୁ କହି ପାଣି ସବୁ ଡ୍ରେନେଜ୍ କରିଦେଇଛନ୍ତି। ଏହା ଦୀର୍ଘ 14 ଦିନ ହେବ ପୋଖରୀରେ ପାଣି ନଥିବାରୁ ଲୋକେ ଗାଧୋଇବା ପାଇଁ ନାନା ଅସୁବିଧା ଭୋଗୁଛନ୍ତି। ତେଣୁ ତୁରନ୍ତ ପୋଖରୀରେ ପାଣି ଭର୍ତ୍ତି କରିବାକୁ ଗ୍ରାମବାସୀ ଦାବି କରିଛନ୍ତି। ନଚେତ ଆଗାମୀ ଦିନରେ ଆନ୍ଦୋଳନ ଜୋରଦାର ହେବ ବୋଲି କହିଛନ୍ତି। ଆମେ ଯେଉଁ ଗାଧବାର୍ ବନ୍ଧଟା ସେମାନେ ଠିକା ଦେଇ ଦେଇଛନ୍, ସେମାନେ କାଟି ଦେଇଛନ୍। ପାଏନ୍ ଟିକେ ନାଇନ, ଆମର ଅସୁବିଧା ହଉଛେ। ପାଏନ୍ ଭରି ଦେବେ ବୋଇଲେ ସେମାନେ ପାଏନ୍ ଭରି ଦେଲେ ନାଇଁ, ଆଉ ଝଗଡ଼ା ଫଝଗଡ଼ା ଅଛି, ସେମାନେ ସଫା କରିଦେଲେ ନାଇଁ। ଆଉ ସପ୍ଲାଇ ପାଏନ୍ ଆମର ଗାଁରେ ଲାଗିଛେ, ପାଇପ୍ ପୁରା ସବୁ ସେଟିଂ କରିଦେଇଛନ୍, କିନ୍ତୁ ଆଜ୍ଞା ସପ୍ଲାଇ ପାଏନ୍ ନାଇଁ। ତ୍ରିଶୂଳ ବନ୍ଧଟା ଅଛେ, ସାନପହଣ୍ଡି ତ୍ରିଶୂଳ ବନ୍ଧଟା ଯେନ୍ଟା ଗୁଟେ ଅଛେ, ସେଥିରେ ଆମେ ସମସ୍ତେ ନିର୍ଭର କରସୁଁ। ଆର୍ ଆମର୍ ପାଖେ ଦୁରିଆ ଯେନ୍ଟା ଅଛେ, ବନ୍ଧ ହେବା ସେଟା ଦୁରିଆ ଅଛେ, ଆମେ ଗୁଟେ ସେଥିରେ ନିର୍ଭର କରି ଗାଧସୁଁ। କିନ୍ତୁ ବର୍ତ୍ତମାନ ସେ ଆଜିକୁ 24 ଦିନ ହେଲାନ ବନ୍ଧ କାଟି, ମାନେ ଡେଲିଭରି ପାଇପ୍ରେ ପାଏନ୍ଟା ସବୁ ବାହାରକେ ଅଲଗେଇ ଦେଇଛେ, ଆର୍ ସେ ମାଛ୍ ମାରୁଛେ। ତାହାକେ ଆମେ ଯେତେ କହେଲେ ବି ସେ ଆଜ୍ ପୁରାମି, କାଲ୍ ପୁରାମି, ଜାଲୁଆ ନି ପାରିଲେ ମୁଇଁ କାଁ କରମି ବୋଲିକି ସେ ବାରମ୍ବାର କହୁଛେ। ଆର୍ ପାଏନ୍ ମାରି ସାରବା ତ ପାଏନ୍ ନାଇଁ ପୁରେ ବୋଲିକିରି ସେ କହୁଛେ। ଆମେ ଯେତେ ଥର କହେଲେ ବି ସେ କଥା ଗୁଟେ କହୁଛେ। ଆମେ ବିଡିଓ ଦେଲୁ, ବିଡିଓ ବୋଇଲେ ଆମେ ଏଇଟା କର୍ମୁ, ଆର୍ ମୁଇଁ ସେଟାକେ ଡାକିକିରି ସେ ଘଣ୍ଟେ ଭିତରେ ମୁଇଁ ସଲ୍ଭ କରୁଛେଁ ବୋଲିକିରି କହେଲେ। ଆମେ ଆସିଥିଲୁ, ଆମର ଗାଁରେ ଆଜ୍ଞା ଦେଖୁନ୍, 3500 ପାଖାପାଖି ଜନସଂଖ୍ୟା, ଆର୍ ସେ ମାନେ ଗୁଟେ ଗାଁ, ଗୁଟେ ବନ୍ଧ ଉପରେ ଡିପେଣ୍ଡ କରସନ୍। କିନ୍ତୁ ଆଜି ଅତି ଦୁଃଖର କଥା ଯେ 40-42 ଡିଗ୍ରୀ ଟେମ୍ପରେଚରରେ ବି ଆମର ସରପଞ୍ଚ ଆଉ ସେ ଯେନ୍ ଯେ ଠିକା ନେଇଥିଲେ, ସେ ଦୁଇ ଜଣ ମିଶିକିରି ସେନର୍ ପାଏନ୍ଟାକେ ମାନେ ନଲ୍ ଲଗେଇକିରି ସେ ଖାଲି କରିଦେଇଛନ୍ ମାଛ୍ ମାରବାର୍ ଲାଗି। ଆଉ ସେଟା 25-26 ଦିନ ହେଲାନ ସେନ୍ତି ଅଛେ, ଆଉ ଲୋକ୍ ପାନି ଲାଗି ହାହାକାର ହଉଛନ୍। ହେଥିଲାଗି ଆଜି ଆମେ ବିଡିଓଙ୍କୁ ଭେଟି ଆସିଥିଲୁ। ବିଡିଓ କହିଲେ ଯେ ମୁଇଁ ଜଲ୍ଦି କରବାର୍ ଲାଗି ଟ୍ରାଏ କରମି, ଆରୁ ଆମେ ବି ତାକୁ କହିଲୁ ଯଦି ମାନେ ଜଲ୍ଦି ସେ ନାଇଁ କରବେ ବେଲେ ଆଗାମୀ ଦିନେ ଆମେ ଆଉ ଭୟଙ୍କର ଆନ୍ଦୋଳନ କରମୁ, ଆର୍ ସେଥିର୍ଲାଗି ପ୍ରଶାସନ ହିଁ ଦାୟୀ ରହେବା।